ສະຫວັດດີຍາມແລງຈ້າ, ແລງນີ້ທຸກຄົນພາກັນໄດ້ຫຍັງກິນແລງເນາະ? ສ່ວນແມ່ບ້ານແບບເຮົານັ້ນກໍບໍ່ມີຫຍັງເລີຍຈ້າ, ຕົກຄ່ຳຕົກແລງມາກໍເຂົ້າຄົວຄືເກົ່າຄືເດີມ. ສິ່ງແລກອັນດັບແລກທີ່ເຮົາຈະເຮັດກໍໜຶ້ງເຂົ້າໜຶ້ງນ້ຳໄວ້ກ່ອນ. ໜຶ້ງເຂົ້າໜຶ້ງນ້ຳລຽບຮ້ອຍແລ້ວ ເຮົາກໍຈະມາຕຽມເຮັດແນວກິນຂອງເຮົາຕໍ່. ໄປຂົນເຫັດເຜາະມາແຕ່ໃນຕໍຕໍຈ້າ, ຂົນສົ່ງເພິ່ງມາສົ່ງແລງນີ້ກໍເລີຍຈະແກງກິນເລີຍ. ເຫັນຊ່ອງຊ່ອງໜຶ່ງເຂົາເຈົ້າຣີວິວດູຫຼາຍຈ້າ, ອົດບໍ່ໄຫວກໍເລີຍໄປກົດມາເລີຍ. ຫຼັງຈາກທີ່ເຮົາໜຶ້ງເຂົ້າໜຶ້ງນ້ຳລຽບຮ້ອຍແລ້ວ ເຮົາກໍຈະມາແກງເຫັດເຜາະຂອງເຮົາ. ໄດ້ມາກໍລ້າງທຳຄວາມສະອາດລຽບຮ້ອຍຈ້າ, ແລ້ວກໍຄ້າງໝໍ້ແກງເລີຍ. ແກງເຫັດເຜາະຂອງເຮົາກໍສະໄຕບ້ານໆ ສະໄຕເຮົາເລີຍເນາະຈ້າ. ຄ້າງໝໍ້ແກງ ເຢາະນ້ຳລົງໄປນິດໜຶ່ງ, ລໍໝໍ້ເດືອດ ເຮົາກໍຈະປຸງເຄື່ອງເລີຍຈ້າ. ເຄື່ອງປຸງຂອງເຮົາກໍຜົງນົວ ລົດດີ ນ້ຳປາຮ້ານົວໆ ແລ້ວກໍເຢາະເກືອລົງໄປນິດໜຶ່ງຈ້າ. ປຸງທຸກຢ່າງຄົນແລໃຫ້ເຂົ້າກັນ. ບາງໝ່ອງບາງທີ່ບາງຈັງຫວັດບາງຄົນເນາະຈ້າ ເຂົາເຈົ້າກໍຈະແກງເຫັດເຜາະໃສ່ໃບຢານາງ, ແຕ່ວ່າເຮົາກໍຈະບໍ່ໄດ້ໃສ່ເນາະຈ້າ, ເຮົາກໍຈະໃສ່ແຄ່ນ້ຳເປົ່າ. ກໍມັກໃຜມັກມັນເລີຍເນາະຈ້າ, ຜູ້ໃດມັກແບບໃດກໍເຮັດແບບນັ້ນເລີຍເດີ. ຫຼັງຈາກທີ່ປຸງເຄື່ອງເສັດແລ້ວ ໝໍ້ເດືອດແລ້ວ ເຮົາກໍຈະໃສ່ຜັກຂອງເຮົາລົງໄປ. ຜັກຂອງເຮົາກໍມີໃບບັກກອກ ແລ້ວກໍໃບອີ່ຕູລາວ. ໃບບັກກອກເຮົາກໍໃສ່ລົງໄປເພີ່ມຄວາມປ່ຽວເນາະຈ້າ. ສ່ວນໃບອີ່ຕູລາວນີ້ແກງເຫັດກໍຄືຂາດບໍ່ໄດ້ເນາະຈ້າ, ຈຳເປັນຕ້ອງໃສ່. ໃສ່ທຸກຢ່າງລົງໄປລຽບຮ້ອຍແລ້ວກໍຄົນແລໃຫ້ເຂົ້າກັນ, ປິດຝາໝໍ້ຖິ້ມໄວ້, ຕົ້ມຖິ້ມໄວ້ຈັກພັກຈ້າ, ລໍໃຫ້ໝໍ້ຂອງເຮົາສຸກດີ. ໝໍ້ແກງເຫັດເຜາະຂອງເຮົາກໍສຸກເປັນທີ່ລຽບຮ້ອຍແລ້ວຈ້າ. ເປີດໝໍ້ອອກນີ້ກໍຄືຫອມຖ້ວຍໆເລີຍຈ້າທຸກຄົນ. ປີກ່ອນບ້ານເຮົາເຫັດເຜາະນີ້ກໍຄືອອກຫຼາຍບັກຄັກ, ແຕ່ວ່າເຮົາກໍບໍ່ໄດ້ເຮັດອັດຟີດໄວ້ເລີຍເນາະຈ້າ, ກໍຄືຂາຍທັງເບິດ. ເສຍດາຍຄັກຈ້າ, ແທນທີ່ຈະເຮັດອັດຟີດໄວ້, ສາມີເຮົາລາວໄປຫາໄດ້ມາມື້ລະ 5 ໂລ 10 ໂລ, ໄດ້ມາລອບໃດນີ້ກໍຄືຂາຍທັງເບິດເລີຍຈ້າ, ຮອດຈະບໍ່ຄູ່ກັນ. ຖ້າເກີດວ່າປີນີ້ເຫັດເຜາະບ້ານເຮົາອອກອີກ ກໍຄືບໍ່ຂາຍເລີຍຈ້າ, ຈະເຮັດອັດຟີດໄວ້ທັງໝົດເລີຍ. ປີວ່າງຫັ້ນຂາຍເບິດນີ້ກໍຄືເສຍດາຍແຮງ. ແກງເຫັດເຜາະຂອງເຮົາກໍເປັນອັນເສັດລຽບຮ້ອຍແລ້ວຈ້າ, ຕັກໃສ່ໝໍ້ພ້ອມເສີບໄດ້ເລີຍ. ມາເດີຈ້າ, ຜູ້ໃດຢາກກິນເຂົ້າກັບແກງເຫັດເຜາະນຳເຮົາ ມາກິນນຳກັນເດີ.